መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ። ሰላመቼ ዲብ ቀድም እግል ለሰዓት እለ ዱልያም ምን ህሌነ አክባር ቀበት ዐድ ወካርጅ እንደ ጸበጥኩ ማጽኩም ህሌኮ። ከእት ሰልፍ ለዐባይ አርእስ ለአክባር። ልእኮታት አሰናይ ሜርሐት ሕኩመት ወድወል ወሙነዘማት ልተላሌ። እሕትፋል ዒድ ሕርየት ዲብ ሱዳን፣ ግብለት አፍሪቅያ ወኬንያ ገብአ። ውዛረት አርድ፣ ማይ ወድዋር ለለአትናይት ካድም ክምሰል ሰርገለት ሸርሐት። ዲብ ማሊ እት ሕኩመት እንቅላብ ክምሰል ገብአ ተአመረ። ሩስያ ሰዳይት ቱርክያ እግል ዩክሬን ተአትዐግብ ህሌት። ዲብ ኮላላምቡር እበ ለሳደፈት ብቆት ባቡር ምድር መደረት ጀሬት። ዲብ ተፋሲል አክባር እግል ንትዓደ፣ ረኢስ ውዘራእ ኢትዮጵያ ዶክተር አቢይ አሕመድ፣ ረኢሰት ኢትዮጵያ ሳህለወርቅ ዘውዴ፣ ረኢስ ጅምሁርየት አዘርባጃን ኢልሃም ዐለየቭ፣ ጳጳስ ቫቲካን ፍራንሲስ፣ ረኢስ ጅምሁርየት ፖርቱጋል ማርሴሎ ዲ ሶሶ፣ መሊከት ብሪጣንያ ኤልሳቤጥ፣ ረኢስ ፈለስጢን መሕሙድ ዐባስ፣ ክምሰልሁመ ረኢስ መፈወድየት እትሓድ አፍሪቅያ ሙሳ ፈኪ ሙሐመድ፣ እብ መናሰበት ዝክረት 30 ሰነት ዒድ ሕርየት ኤርትርያ፣ አስክ ሸዐብ ወሕኩመት ኤርትርያ ልእኮታት አሰናይ ነድአው። ለሜርሐት እብ ስሜቶም ወእብ ስሜት ገባይሎም ወሙነዘማቶም እተ ለነድአው ልእኮታት፣ እግል ረኢስ ኢሳያስ አፈወርቂ ዓፍየት ታመት፣ እግል ኤርትርያ ወሸዐባ ህዬ ሰላም ወመትቀዳም እንደ ተምነው፣ ምስል ኤርትርያ ለቦምተ ዕላቀት እግል አደቀቦት ለቦምተ ንየት አከደው። ረኢስ ውዘራእ ኢትዮጵያ ዶክተር አቢይ አሕመድ እት ልእከቱ፣ እብ መናሰበት እሕትፋል ዝክረት 30 ሰነት ደውለት ኤርትርያ፣ እብ ስሜት ሕኩመት ጅምሁርየት ፌደራላይት ዲሞቅራጥየት ኢትዮጵያ ወእብ ስሜት ረኢስ ኢሳያስ አፈወርቂ እግል ኩሉ ሸዐብ ኤርትርያ አሰናይ ሐቆለ ቤላት፣ ፍንጌ ኤርትርያ ወኢትዮጵያ ለህሌት ዕላቀት ትርድት እግል ናይ ሕበር መሳልሕ ክልኢቱ ገባይል ወቀር አፍሪቅያ ዝያድ ክምሰል ተአደቅብ አከዳ። ረኢስ መፈወድየት እትሓድ አፍሪቅያ ሙሳ ፈኪ ሙሐመድ እብ ተረቱ፣ ኤርትርያ እት መጃል እቅትሳድ ሰጅሉ ለህሌት ሄራር፣ ክምሰልሁመ ሕኩመት ኤርትርያ እት ሰላም ወመስኩበት ቀር አፍሪቅያ ትወዱ ለህሌት ዶር ለቡ መትዐጃብ ሸርሐ። ኤርትርዪን ስካን ሱዳን፣ ግብለት አፍሪቅያ ወኬንያ ዲማ ዱልያም እግል ክሉ ሐንቴ ለትብል ስቅራት ዝክረት 30 ሰነት ዒድ ሕርየት ኤርትርያ እብ ነያረት ክምሰል ዐየደው ምን አካኑ ለበጽሔነ ሐብሬ አፍሀማ። ተፋሲሉ ምን መሐመድ እድሪስ መሐመድ። ኤሪትርዪን ስካን ሱዳን፣ ግብለት አፍሪቃ ወኬንያ ዲመ ዱልያም እግል ኩሉ ሐንቴ ለትብል ስቅራት ዝክረት 30 ሰነት ዒድ ሕርየት ኤሪትርያ እብ ነያረት ክምሰል ዐየደዉ ምነ አካናት ለበጽሐተነ ሐብሬ አፍሀመት። ለእብ ናይ ዓዳት ወፈን በራምጅ፣ እብ ጅግራታት ርያደት ወብዕድ ለጋምለ እሕትፋላት፣ እብ ሰበብ ፈርሀት ገሽለት ኮቪድ 19 እግል ክርዐት ለተአወጀ እግቡይ እብ ሕድድት መሻረከቱ ለገብአ። ዲብ ከርቱም እት ለገብአ እሕትፋል፣ ሰፊር ኤሪትርያ ዲብ ሱዳን አሰይድ ዒሳ አሕመድ ዒሳ፣ እግል ኩሉ ሸዐብ ኤሪትርያ ወቅዋት ድፍዑ አሰናይነ ሐቆለ ቤላ፣ ዲብ መንጠቀትና ክሱት ለሀላ ተጠውራት፣ ናይ ዮም ዓመት ዒድ ሕርየት ዲብ መርሐለት ሐዳስ ልትዐየድ ሀለዮቱ ፍንቱይ ክምሰል ወድዩ አፍሀማ። ለሐልፈየ 30 ሰነት ተሐሪር ሸዐብ ኤሪትርያ እብ ስሙድ ሓለፈየን ለቤላ ሰፊር ዒሳ፣ ምናታ፣ እብ ውቅል መሻረከት ሕኩመት ወዲብ ቀበት ዐድ ወካርጅ ለነብር ሸዐብ፣ እብ መብደእ መተንካብ ዲብ ኖስ ሕርየት እቅትሳድ እግል ለአክድ ለሰደ አሳስ ትሩድ ክምሰል ነጸፈ አከዳ። ኤሪትርዪን ስካን ኬንያ ዲብ ዮም 23 ማዮ ዲብ መዲነት ናይሮቢ ዲብለ ወደዉ እሕትፋል፣ ሰፊር በየነ ርእሶም ዲብለ ቀደመየ ከሊመት፣ ዲብለ ሐልፈየ 30 ሰነት ለሳደፌነ ጻብኢታት ወተሐድያት እንደ ተዐዴና፣ ዲብ እላ ሰእየት ለተህይብ መርሐለት ምን በጽሐና፣ እግል ሸዐብ ኤሪትርያ ወቅዋት ድፍዑ አሰናይነ ሐቆለ ቤላ፣ ለትኬለመት መርሐለት ሰበት ሐልፈት፣ በራምጅ ዐማርና እብ ገያደት እግል ነአተላሌ፣ እብ መናሰበት እላ ቃልየት አምዕል ገለድና እግል ነትሐድስ ወጅብ ቤላ። እሊ ክእነ ዲብ እንቱ፣ ኤሪትርዪን ስካን መዳይን ጆሃንስበርግ፣ ፕሪቶርያ ወድዋራታ፣ ግብለት አፍሪቃ ወግብለታይ መንጠቀት አፍሪቃ፣ እብ መንዴራት ኤሪትርያ ለሰርጋ መካይን ዲብ አግዳ ሸዋሬዕ አሴራር እት ወዱ፣ እግለ ቃልየት አምዕል እብ ሐበን ዛይድ ፈቅደዋ። ዲብለ መናሰበት ከሊመት ለቀደማ ሰፊር ኤሪትርያ ዲብ ጀምሁርየት ግብለት አፍሪቃ ወድወል ግብለታይ መንጠቀት አፍሪቃ አሰይድ ሳልሕ ዑመር፣ እሊ ዮም ዲብለ ትፈናታ ታሪካይ ምዕራፋት ነዐይዱ ለህሌና ዒድ ሕርየትና፣ ፊረ ስሙድ ወመዳፍዐት ሸዐብ ኤሪትርያ ወቅዋት ድፍዑ ክምሰልቱ እንደ ሐበራ፣ ነአትየ ለህሌና መርሐለት ፈሀም ዛይድ ወጸገም ትሩድ እግል ትጥለብ ምኔና ክምሰልተ እንደ አመርና፣ እብ ተአስትህል እግል ንትነፈዕ በ ወጅብ ዲብ ልብል ወደሐ። ውዛረት አርድ፣ ማይ ወድዋር ለትሳወ ሐቅ መትነፍዖት አራዲ ወማይ እግል አከዶት ለለአትናይት ካድም ክምሰል ሰርገለት ሸርሐት። ናይ ዶሉ መስኡል ቅስም አራዲ አሰይድ ጸጋይ ተአምራት ምስለ ኤሪና እተ ለወደያ ሙቃበለት እተ ሐልፈት 30 ሰነት ሐድ 140,000 መዋጥኒን እግል ለትፈናተ መዓል ለልውዕል አራዲ ክምሰል ነስአው፣ ምን እሎም 100,000 እግል ጤሳ፣ 30,000 እት መዳይን ወሽብህ መዳይን እግል ሰከን፣ 5,900 እግል መአሰሳት፣ ሐድ 3,400 ህዬኒ እግል ተጃረት ሐርስ ክምሰል ትወድሐ። እት ምዴርየት ሰረጀቃት ሐምስ ዐዶታት ክም ተአምርተ እበ ለገብአ ሐዲስ በርናምጅ ሐቅ መትነፍዖት አራዲ ሐርስ፣ ሐድ 37 ምን ምእት እብ አዋልድ አንሳት ለልትመቃርሐ ዓይላት ለልትረከበ እቶም ሐድ 3,000 ዋጅቦም ለአትመሙ መዋጥኒን አራዲ ክምሰል ተሀየበው ለሐበረ አሰይድ ጸጋይ፣ እት ሕቁቅ አዋልድ አንሳት መትነፍዖት አራዲ ክምሰል ልትሐዜ ምንማ ኢኮን፣ ምስል ብዕድ እት ሕድ ለሽብህ ደረጀት እት ተጠውር ለህለያ ድወል ዲበ ልትረአ ላኪን ሰኒ ክምሰል ሄረርነ ወደሐ። መስኡል ርዝቅ ማይ ኢንጂነር መብራህቱ እያሱ እብ ጀህቱ፣ እት አዳልዮት ቀዋኒን ራቀቦት አዳልዮት ስታት እብ ደረጀት ወጠን ጅሙዕ ለህላ ሐብረ ምህነት ረሸዶት ርዝቅ ማይ ክምሰልሁመ አድመኖት ማይ እት ብሩር መዳይን ለልትሐመድ ካድም ክምሰል ትሰርገለ ወደሐ። እተ ሐልፈያ ሰኖታት ሕርየት ማይ እግል አድመኖት እበ ለገብአ ጅህድ 2,392 ዔላ፣ ስስ ከዛን፣ ዝያድ 650 ባስካት፣ ዝያድ 55,000 ኪሎ ሜትር ለሪሙ ዐነድር፣ 1,562 መራክዝ ተውዚዕ፣ 4,815 እብ ለትፈናተ ዔማታት ጣቀት ለሸቀ መዋሲር ክምሰል ዳላ እንደ ሸርሐ ህዬኒ፣ እብ ደረጀት ወጠን እት ታየኖት ወአከቦት ሐብሬ፣ እዳረት ወመትነፍዖት ክምሰልሁመ አዳልዮት ብንየት ተሕትየት ከዛናት ናይ ማይ ወብዕድ ሐድ 13.7 ቢልዮን ነቅፈ ሜዛንየት ክምሰል ፈግረት እሉ ሐበራ። ምን ሐረስ እሊ ህዬ 70 ምን ምእት ለዐለ ወጀዶት ማይ እት ብሩር እት 75 ምን ምእት እት መዳይን ህዬኒ ምን 30 ምን ምእት እት 90 ምን ምእት ክምሰል ዜዳ ሸርሐ። ናይ ዶሉ መስእል ቅስም ድዋር አሰይድ ክብሮም አሰሮም እብ ተረት እብ ጀህቱ፣ ምስል ሰብ ሽርከት እብ መትዓዋን ሰለስ ሕፍዝ ዐባይ ክምሰል ገብአ፣ እብ ሰበብ ወራቶም አስባብ ተቅይር ጀው ላቶም መጃላት ጣቀት፣ መዋሰላት፣ ሐርስ ወእዳረት ርስሐት ክምሰልሁመ፣ እተ ተቅይር ጀው ተእሲር ለወዱ መጃላት ሐርስ፣ ማይ፣ ርዝቅ በሐር፣ ዓፍየት ወብዕድ ሕፍዝ ዋስዕ ወታየኖት ክምሰል ገብአ ሐበራ። እተ ውዛረት ሙዲር ዓም ቅስም ካዳስተር አሰይድ ሀብተ ሚካኤል ወልደገርጊስ ህዬኒ፣ እተ ቅስም ሀለዮት ካፊ ወሳይቅ እንደ ተአከደ፣ እብ ሰፋየት እግል ልትወሰቅ ጅህድ ትሩድ ክምሰል ገብአ ሐበራ። እት ደንጎበ አሰይድ ሀብተ ሚካኤል፣ መሳልሕ ተስጂል ምልክየት እንደ ትፋህመ፣ መዋጥኒን ምልክየቶም እግል ልሰጅሎ፣ አብያት ለልዛብኦ ህዬኒ ክምሰል ትሰጀለ፣ ክምሰልሁመ ዴን ወመንዕ ክምሰል አለቡ እግል አከዶት ወእግል መክተብ ካዳስተር እግል ልትሰእሎ ትፋና። ሐብሬ ምን ውዛረት ዓፍየት፣ ዮም 25 ማዮ ዲበ መራክዝ ክልኩል አቃሊም ቅብለት በሐር ቀያሕ፣ ግብለት በሐር ቀያሕ፣ ጋሽ በርካ፣ ግብለት ወምግብ እብለ ገብአ ናይ ላቦራቶሪ ፍሑሳት 16 መዋጥኒን እብ ኮሮና ቫይረስ ክምሰል ሐመው እኩድ ሀላ። ህቶም ህዬ ስስ ዲበ ገልዓሎ ቅብለት በሐር ቀያሕ፣ ሰለስ ዲብ ዐሰብ ግብለት በሐር ቀያሕ፣ ሰለስ ዲብ ኡም ሐጀር እቅሊም ጋሽ በርከ፣ ሰለስ ዲብ ሰንዓፈ እቅሊም ግብለት፣ ክምሰልሁመ ክልኤ ዲብ አስመረ እቅሊም ምግብ ክልኩላም ለጸንሐው ቶም። እሊ ክእነ እት ሀላ፣ ዲብ እስብዳልየት እቅሊም ዐንሰበ መራዐየት ሕክምነት ገብእ እግሎም ለጸንሐት 38 መዋጥኒን እንደ ሐየው ሱርሓም ህለው። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ ዮም 3,948 ባጽሕ ሀላ። 3,749 ምን እሎም እንደ ሐየው ለትሳርሐው፣ 14 እብ ሞት ለትፈንተው፣ 185 ልሳዕ ዲብ እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት፣ 25 ማዮ ሰነት 2021። እት ቀበት 30 ሰነት ሕርየት ለአታ 2,100 አውቶቡሳት ወ1,505 ታክሲታት፣ ከደማት መዋሰላት እብ ነውዕየቱ ወወሳዐቱ እግል ጠወሮት ዶር ዐቢ ክምሰል አግዳ ውዛረት መዋሰላት ወእትሳላት ሐበረት። ተፋሲል እሊ ከበር እሊ ምን ሓምድ አቡበከር ታብዑ። እት ቀበት 30 ሰነት ሕርየት ለአተ 2100 አውቶቡሳት ወ1505 ታክሲታት፣ ከደማት መዋሰላት እብ ነውዕየቱ ወወሳዐቱ እግል ጠወሮት ዶር ዐቢ ክምሰል አግደ ውዛረት መዋሰላት ወእትሳላት ሐበረት። ቀደም ሕርየት 257 አውቶቡሳት ክምሰል ዐለያ ለሐበረ ወዚር መዋሰላት ወእትሳላት አሰይድ ተስፈስላሰ ብርሃኔ፣ ለዐለ መጋድዕ እግል ልርሄ ሕኩመት እብ ሐድ 970 ሚልዮን ናቅፈት ለትፈናተ አውካድ፣ ለትፈናተ ቅያስ ለቡ 707 አውቶቡሳት ክም አቴት፣ ምስለ ናይ ብሕተ ለአተያ 1393 እንደ ተሓበራ፣ እበ ሀይባሁ ሀለያ ከደማት የለ መቅደረት ጽዕኖ እብ 63,000 ክምሰል ዜደት ሸርሐ። ወዚር ተስፈስላሴ ሙናሰበት ዝክራ 30 ሰነት ዒድ ሕርየት ምስል ኤሪና እተ ወደየ ሙቃበለት፣ እት ሸቅየት ወወሰዖት ወአስነዮት ናይ ቅጥራን ወረድምየት እቱ ለገአ ፊራሮ፣ ተጠውር ናይላ ከደማት ወደፍዕየት ራትዐት እት መዋሰላት ተረት ዛይደት ክምሰል ዐለት እሉ ሸርሐ። ከደማት መዋሰላት እብ ወግም 85 ምን ምእት ባጽሕ ክምሰል ሀላ፣ እግላ ከደማት ረክብ ሊሀለ እግል ልርከብ ህዬ ጅህድ ትሩድ ልሰርገል ክምሰል ሀለ ወደሐ። ወዚር ተስፈስላሴ እብ ክሱስ መዋሰላት ጽዕነት ናሽፈት ወፌሻይ ለገብአ መትሐሳርመ፣ እት ጽርግያ ቅጥራን ወረድምየት ስርጉል መዋሰላት ገብእ ክምሰል ጸንሐ እት ሸርሕ፣ እተ ሐልፈ ሰኖታት ሕርየት እብ ሸሪከት ትራንስ ሆርን፣ ሊሎ፣ ኤሪትራኮ፣ ኢስት አፍሪቀ ወእብ ናይ ብሕተ ለልትመለክ እብ ዓመት 1549 መኪነት፣ 31 ቢልዮን ቶን ጽዕነት ናሽፈት ክምሰሌሁመ ዝያድ 3 ቢልዮን ምትር ሙከዐብ ጋዝ ወፌሻይ ጽዕነት ምን ወአስክ ክምሰል ተሐረከ ሐበረ። ተእሂል ሰወጎት መካይን እበ ከስስየታ ዲብ ክድመት ለዐለ እብ ሐዳይስ ወዘመናይ እግል በደሎተን ወተግቡይ ተድሪስ እበ ጋጀት ተቅይር ሰኒ ስጁል ክምሰል ሀላ ሸርሐ። ወዚር ተስፈስላሰ ደንጎባ መርመራ መካይን እት አንቀሶት ብቆት ወሁቱ ለሰብቡ ደረር ምህም ክምቱ እት ለሐብር፣ እሊ ወራት እግል ልደቀብ ምስል ናይ ሽቁል ሰብ ሽርከት እብ መትዓዋን፣ ዕልበን ወመቅደረት ቴክኒሻናት እግል ዓበዮ ጅህድ ገብእ ክምሰል ዐለ ወዝያድ ክምሰል ልትከደም እሉ አትአመራ። እት 30 ሰነት እት ከደማት አሳስያይ ተዕሊም እበ ገብአ ፊራሮ ዝያድ 80 ምን ምእት መዳርስ እት ብሩር ሰበት ትበና፣ አጀኒት ዋስዕ አብካት ተዕሊም ክምሰል ትከሰተ እግሎም ፈርዕ ውዛረት ተዕሊም ሸርሐ። እተ ፈርዕ መስኡለት ውሕደት አሳስያይ ተዕሊም ሙደርሰት ነጃት አልአሚን፣ ቀደም ሕርየት እት ገለብ፣ ሀበሮ፣ ሐልሐል ወአስማጥ ምን ረውደት አስክ ምግባይት ደረጀት 31 መአሰሳት ተዕሊም ሌጠ ክምሰል ዐለ ዲብ ተሐብር፣ እሊ ወክድ እሊ ላኪን፣ እት ክፋል ብሩር ናይለ አቅሊም ምን ረውደት አስክ ምግባይት ደረጀት 201 መድረሰት፣ እት መዳይን 57 መድረሰት እንዳ ትበነያ ለትሳወ ከደማት ተዕሊም እግል ልትአከድ ቃድር ክምሰል ሀላ ወደሐት። ቴለል ደረሳ እበ ከስስ ህዬ ሙደርሰት ነጃት እት ረውደት አወላይት ወምግባይት ደረጀት እበ ጌማም 85.3 ምን ምእት ዐቦት ክምሰል ትሰጀለ፣ 309 ለዐለ ዕልብ ሙደርሲንመ እብ ሰቡዕ ዕጹፍ ክምሰል ወሰከ ሐበረት። መሻረከት አዋልድ አንሳት ዲብ ተዕሊም እግል ዓበዮት እበ ለገብአ ጅህድ እትሊ ወክድ እሊ 45 ምን ምእት ባጽሕ ክምሰል ሀለ ዲብ ሸርሕ፣ እተ ሐልፈት 10 ሰነት እት እምትሓን ሳምናይ ፈስል ምነ ሻርከያ ለ55 ምን ምእት ዝያድ 90 ንቃጥ እንደ ሰጀለያ፣ ጀዋእዝ ኦርያ ክምሰል ነስአያ ሸርሐት። በቃዐት ወመጃገረት ደረሰ ዓመተን እበ ከስስ ሙደርሰት ነጃት ደረሰ እት ደረጀት ሰኔት ክምሰል ልትረከቦ፣ እግል ለሐምቀው ህዬኒ ወሱቅ ድራሰት ክምሰል ትትሀየብ አፍሀመት። ሙደርሰት ነጃት ደንጎባ ወራታት እሽራፍ እግል ልግባእ፣ መጋድዕ መዋሰላት እግል ልርሄ እት ትትወሴ፣ ዋልዴን አጀኒቶም እት መዳርስ ሌጣ በደል ነድኦ፣ ዕላቀቶም ምስል መዳርስ ወሙደርሲን እንደ አተረደው፣ አጀኒቶም እብ ዋጅብ እግል ልታብዖ አትፋቀደት። እት ሙዴርየት ስነይ ከደማት ዓፍየት እግል ወስዖት እብ ነውዕየቱ ተቅይር እግል ለህለ እቱ፣ እተ ሐልፈ 30 ሰነት ዒድ ሕርየት ለገብአ ጅህድ ለትትሐመድ ፍገሪት ክምሰል ትረከበት ምኑ ትሸርሐ። ተፋሲሉ ምን መንሱር ዑስማን። እት ምዴርየት ስነይ፣ ከደማት ዓፍየት እግል ወስዖት ወእብ ነውዕየቱ ተቅይር እግል ለህለ እቱ፣ እተ ሐልፈያ 30 ሰኔታት ዒድ ሕርየት ለገብአ ጅህድ ለትትሐመድ ፍገሪት ክም ትረከበት ምኑ ትሸርሐ። መስኡል ከደማት ዓፍየት እተ ምዴርየት አሰይድ ገብረሂወት ተኸስተ እግል ኤሪና እተ ሀበየ ሐብሬ፣ ሐቆ ሕርየት ሐምስ መርከዝ ዓፍየት፣ ኦሮት መርከዝ ፍሑሳት ሐናኒት ክምሰልሁማ፣ ኦሮት መርከዝ ክልኩል እት በዋበት 14 ክምሰል ትበና እት ሸርሕ፣ እሊ እት መጃል ዓፍየት ተቅይር አሳሲ ክምሰል አምጽአ ሐበረ። ሕማም መላርየት ቀደም ሕርየት አርዋሕ ብዙሕ ለአፈኔ ክምሰል ዐላ ለሸርሐ አሰይድ ገብረሂወት፣ እትሊ ወክድ እሊ፣ እበ ሕማም ትሳድፍ ለዐለት ሞት እት ለትደህረት ደረጀታ ክምሰል ትከሬት እት ሸርሕ፣ ከደማት ፍድየት እት አጀኒት 96 ምእታይት፣ መታብዐት ቀደም ወሊድ 93 ምእታይት፣ ወሊድ እት መራክዝ ዓፍየት ህዬ 73 ምእታይት ክምሰል በጽሐ ወደሐ። ሕማማት መዐደይ ሕዱድ እግል ራቀቦትማ ለልትሐመድ ምስዳራት ክምሰል ነስአ እት ሸርሕ፣ ሸዐብ መደረት ናይለ ሕማም እንደ ፈህማ መደጋግ እግል ሊዴ ወለፈግራ ሽሩጣት እብ ዋጅብ እት ፍዕል እግል ለአውዕሉ ትፋና። ሜዲካል ዳይረክተር እስብዳልየት ስነይ ዶክተር ግዴ ገብረወልድ እብ ተረቱ፣ ሕኩመት እት መጃል ዓፍየት ስጅልቱ ለህሌት ዐውቴታት ተቅይር ዋድሕ እምጹእ ክምሰል ሀላ እት ለሐብር፣ እት እስብዳልየት ስነይ ብኑይ ለሀላ ዘመናይ አላት ሕክምና ወለህሌት መቅደረት ቅወት በሸር እግላ ልትሀየብ ህለ ከደማት ዝያድ ለጠውር ክምቱ አፍሀማ። ገዳይም አንፋር እስብዳልየት መዲነት ስነይ አሰይድ ዮናስ ዮሃንስ ወአሰይዳ ሳሚያ አድም እብ ተረቶም፣ እብ ድህር መቅደረት በሸር ወእትሊ ትወጣ ተየልል ለአንበታ ከደማት ሕክምና፣ ዮም እብ ብንየት ተሕትየት መቅደረት በሸር ወአላት ሕክምና ምን ዜዳ፣ ሙጅተማዕ ካፊ ወጥዉር ከደማት እግል ልርከብ ክም ቀድራ ሐበረው። ሓይሳም መተቅብለትና አስክ ለታብዐኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። እት ማሊ እንቅላብ ሕኩመት ክምሰል ገብአ፣ ረኢስ ወረኢስ መጅልስ ውዘራእ መትዐደይት ሕኩመት ህዬኒ እብ ጄሽ ጽቡጣም ክምሰል ህለው ልትሸረሕ ሀላ። እትሓድ አፍሪቅያ ወአሜሪካ እተ ለአፍገረው ናይ ሕበር ሸርሕ፣ ረኢስ ባህ እንዳው ወረኢስ ውዘራእ ሙክታር ዖን፣ እምበል ሸርጥ እግል ልትዐተቆ እብ ሒለት ለትመጽእ ሰልጠት ህዬኒ ከብተ ክምሰል አለበ ሐበረው። ወዚር ድፋዕመ ምስላ ሜርሐት መትዐደይት ሕኩመት ጽቡጣም ክምሰል ህለው ዔማታት አክባር ሸርሐያ። እሊ ተጠውር ሐዲስ ስዕ ወርሕ ሐቆለ ጄሽ ለዐድ እበ ለወደዩ እንቅላብ ሰልጠት ሐቆለ ጸብጠ ጀረ ለሀላ ቱ። ለሐሽም ጄሽ ምን ሙጅተመዕ ዓለም ሐቆለ ገብአቱ ጨቅጥ መትዐደይት ሕኩመት ወለተአትመቃርሕ መጅልስ ክምሰል ሐረ ለልትፈቀድ ቱ። እሊ እንቅላብ ሐዲስ እግል ህሌት ሓለተ ወመስኩበት ዝያድ ለመክረሀ ክምሰልቱ ልትሐበር ሀላ። ሕኩመት ሩስያ፣ ትርክ ወእግል ዩክሬን ተሀይባ ለህሌት ሰዳይት ዐስከርየት ወብዕድ እግል ተአትካርሙ ተሕዚራት ሓለፈት። ወዚር ካርጅየት ሩስያ ሰርጌ ላቭሮቭ እት ዮም 24 ማዮ እተ ለሀበዩ ሸርሕ ሰሕፊ፣ ትርክ እግል ዩክሬን ትወድዩ ለህሌት ተዓውን ዐስከርየት ምን ኪደት ስያደት ለልትፈንተ ክምሰል ኢኮን ሸርሐ። ሩስያ እሊ ሸርሕ እሊ ተሀይብ ለህሌት፣ ረኢስ ትርክ ረጀብ ጠይብ ኦርዶጋን ወረኢስ ዩክሬን ቭላድሚር ዜሌንስኪ እት ዮም 11 አፕሪል እት መዲነት እስታንቡል እንደ ትራከበው ሐቆለ ወደው ህድግ ቱ። ክልኢቶም ለዐዶታት እት ድፋዕ ቴክኖሎጂ ናይ ሕበር ፊራሮ እግል ልግባእ ለለአተቅድር አርደት እግል አጥፍሖት ክምሰል አተፈቀየ ሐቆለ ትሸረሐ ቱ። ምናተ ሕኩመት ትርክ ለእት ፍንጌ ሩስያ ወቱርክያ ለህሌት ፍንጌር እብ ሰላም ሐል እግል ትትረከብ እግለ ጀህድ ወደ ክምሰል ህሌት ዲብ ተሐብር ጻንሐት ተ። እሊ ተጠውር እሊ እግል ሰኒ ለሄርር ለዐለት ዕላቀት ሩስያ ወቱርክያ እግል ልኬልማ ክምሰል ቀድር ልትሸረሕ ሀላ። እት መዲነት ኮላላምፑር ማሌዥያ እበ ሳድፈት ብቆት ባቡር ምድር ዝያድ እደ ለገብአት እቶም ለልትረከብ እቶም 200 ነፈር ክምሰል ተሓከረው ትሸርሐ። ለነዓረት ፍንጌ 213 ነፈር ጸዕነት ለዐለት ወሙሳፍሪን ለይዐለው እተ ባቡር ክምሰል ሳደፈት ሐበረ። ሕኩመት ማሌዥያ አስባብ ለብቆት እግል ፈረጎት ተሕቂቅ እግል ልግበእ አዋምር ሑልፍት ህሌት። እብ አሳስ ለተቅሪር መዋሰላት ማሌዥያ እት ከጥ ስከት ባቡር መዲነት ኮላላምፑር ክእነ ብቆት ሳድፍ ለህሌት ለከጥ ሽቅሉ ምን ለአነብት 23 ሰነት ሐቆለ አዶረ እሊ ናይ ሰልፍ ብቆት ቱ። ሓይሳም ወሓይሳት መተቅብለትና አክባር ዲብላ ታምም ሀላ፣ እንዴ ኢነአተምም ላኪን አርእስ አክባር። ልእኮታት አሰናይ ሜርሐት ሕኩማት ወድወል ልተላለ ሀላ። እሕትፋላት ዒድ ሕርየት ዲብ ሱዳን፣ ግብለት አፍሪቅያ ወኬንያ ትሰርገላ። ውዛረት አርድ፣ ማይ ወድዋር ለለአትናይት ካድም ክምሰል ሰርገለት ሸርሐት። ዲብ ማሊ እብ እንቅላብ ሕኩመት ረኢስ ወረኢስ ውዘራእ እት ሐንቲ መራቀበት ህለው። ሩስያ ሰዳይት ቱርክያ እግል ዩክረይን ክምሰል ለአትዐገበተ ትሸረሐ። ዲብ ኳላላምፑር ብቆት ስከት ባቡር ሳደፈት።